समस्त को नमस्कार। जय जगन्नाथ। मु पद्मनाभ राउतराय आपण को समस्त को आज मोर यही श्रीमद् भागवत महापुराण किसी अध्याय आपण को स्वागत जनाऊँ फ्रेंड्स। तो फ्रेंड्स आपण को एतिक अनुरोध यही भागवत महापुराण को प्रथम शेष पर्यंत देखु कहीं ये श्रीकृष्ण बाल्य चरित कथा भगवान कथा भगवान लीला खेला कथा आपण मैंने जदि यह न शुणे आपण कौन लाभ हेना। तो फ्रेंड्स मुझे कहि भगवान सहित लीन हूँ भगवान यही लीला खेला को प्रथम शेष पर्यंत देखु। फ्रेंड्स जो भाई मैंने यही चैनल में नुआ अच्छा दयाकोरी गोटे सब्सक्राइब करूँ लाइक करूँ कमेंट करूँ। मु सदा सर्वदा आपण यही भागवत नुआ नुआ अध्याय आपण नहीं आसबि। तो फ्रेंड्स ये भागवत अध्याय पठन करने पूर्व आम टे स्वयं नारायण को डाकिबा। ओम नमो भगवते वासुदेवाय। ओम नमो भगवते वासुदेवाय। ओम नमो भगवते वासुदेवाय। तुम्हें माता च पिता तुम्हें बंधु सखा तुम्हें विद्या द्रविण तुम्हें सर्व मम देव देव तुम्हें सर्व मम देव देव तुम्हें सर्व मम देव देव। तो फ्रेंड्स आम आज श्रीमद् भागवतर दशम स्कंद द्वारिका लीलार अष्टषष्टितम अध्याय पठन करवा। यही अष्टषष्टितम अध्याय बाणासुरर बाहुछेद ता संगे यादवों युद्ध आवर रुद्र ज्वर स्तुति 68 उक्ति। ये 68 प्रभु कौन कले श्रीकृष्ण बाणासुरर बाहु को छेद कले आ संगे यादवों युद्ध है केमिति है कौन है कहीं आसतु आम से विषय पठन करवा। से सुकोवाच सुन राजन भागवत द्वारकापुरे काम सुत न देखी अति शोक भरे लोड़ती ग्राम वन घोरे न देखी हुईले निराश गला रसा चारि मास ब्रह्मानंद एक दिने मिलिले द्वारका भुवन राम गोविंद पाशे बसी मुनि कहती मंदसी सुन गोविंद हलधर तुम्भर पुत्रर कुमार सुनित पुरे कन्या छले बंधन निज कर्म भोले बलिर पुत्र बाणासुर विजय दृष्ट दुराचारु तार सहस्र भुज बले अजित ए मई मंडले ईश्वर बरे भुज पाई ताहार तुले वीर नहीं देखी डरती सर्वजने अजय ये तीन भुवन हेमंत कही कृष्ण आगे नारद गले शून्य मार्गे कृष्ण आदेशे उग्रसेन साजिले जदु भोज सैन्य प्रद्युम्न जुजुधान गद शाम्ब सारण उपनंद भद्रनंद ए आदि बेगे साजिले राम कृष्ण संगे द्वादश अक्षोहिणी घेनी सबदे कंपई मेदिनी मुख सबदे दिगपुरी रुधिले शोणित नगरी दुर्जय जदु भोज वीर बाजिले वन ग्रामपुर कचेरी अटाई गोपर भांगिण सर्वकाले चूरम हेले से गुरुनाथ शुणी बलि नंदन वीरमणि हरि बोलो दृष्ट स्वभावे अति रोषे बेगे मिलिले रुद्र पाशे सममे रुद्र पादे पड़ी बोलई बेनी कर जोड़ी
ଅନାଥ ଅମ୍ବିକାର ମଣ ମୁପୁରେ କନ୍ୟାର ଦୂଷଣ ନିର୍ଭୟେ ପ୍ରଦ୍ୟୁମ୍ନ କୁମାର ବଳେ ହରିଲା କନ୍ୟା ମୋର ବନ୍ଧନ କଲି ରାଗ ଫାସେ ତା ଶୁଣି କୃଷ୍ଣ ମୋହାର ସେ ବଳେ ମୋହର ପୁରେ ଆସି ରାହୁ ଯେ ସନେର ବିଳାସୀ ଭାଜିଲେ ମୋର ଗଡ଼ ଗ୍ରାମ ଶୁଣି ଶଙ୍କର ଗରୁତମ ବିଶେଷ କନ୍ୟାର ଦୂଷଣ ଶୁଣି ସାଜିଲେ ରୁଦ୍ରଗଣ ତକ୍ଷଣେ ବଳିର ନନ୍ଦନ ମିଳିଲା ପୂର୍ଣ୍ଣ ଭୁବନ କୃଷ୍ଣର ବଳ ପରିମାଣୀ ସାଜି ଦ୍ୱାଦଶ ଭକ୍ଷଣୀ ସଙ୍ଗତେ ଘେନି ମହାବୀର ନଗରୁ ହୋଇଲା ବାହାର ଦେଖି ତାହାର ଆଗୁସାର ତକ୍ଷଣେ ମିଳିଲେ ଶଙ୍କର ସଙ୍ଗେ କାର୍ତ୍ତିକ ଗଣପତି ଆବର ଯେତେ ସେନାପତି ବୃଷଭ କନ୍ଦେ ବସିହର ମିଳିଲେ ଜହିଁ ଚକ୍ରଧର ଶଙ୍କର ଗଣ ଅପ୍ରମିତ ଋଣ ଆବରି ଜୁତ ଜୁତ ମରନ୍ତି ନାନା ଶସ୍ତ୍ର ଘେନି ସବଦେ କମ୍ପଇବେ ଦିନ ଶୁନେ ଦେଖନ୍ତେ ଦିଗପାଳ କୃଷ୍ଣ ଶଙ୍କର ରଣଗୋଳ ଦୁର୍ଲଭ ହରିହର ରଣ ଶୁଣନ୍ତେ ରୋମହର ଶଣ ଅଦ୍ଭୁତ ଶୁଭେ ଘୋରନାଦ ଶୁଣ ହୋ ସଂଗ୍ରାମ ପ୍ରମାଦ କୃଷ୍ଣ ଶଙ୍କର ରଣଗୋଳ କାର୍ତ୍ତିକେ ରୁକ୍ମିଣୀ କୁମାର ବାଣର ମନ୍ତ୍ରୀ ବେନିଜନ ନାମ ଭାଣ୍ଡ କୁପକର୍ଣ୍ଣ କୁଭାଣ୍ଡ କୁପକର୍ଣ୍ଣ ବୀର ସଙ୍ଗେ ଯୁଝନ୍ତି ହଳଧର ବାଣ କୁମ୍ଭର ଶାମ୍ବ ବେନି ଯୁଦ୍ଧ କରନ୍ତି ଶସ୍ତ୍ର ଘେନି ସାତ୍ୟକୀ ବାଣ ତୁଲେ ରଣ କେ କହୁ ତାଙ୍କ ପ୍ରମାଣ ସହସ୍ର ଭୁଜେ ବେନି ଭୁଜ ଯେଣୁ ସାତ୍ୟକୀ ବିଷ୍ଣୁ ତେଜ ଦେଖି ଅଦ୍ଭୁତ ଘୋର ରଣ ଶୂନ୍ୟ ମିଳିଲେ ଦେବଗଣ ବ୍ରହ୍ମାଙ୍କ ତୁଲେ ଆଖଣ୍ଡଳ ସିଦ୍ଧ ଚାରଣ ଦିଗପାଳ ଗନ୍ଧର୍ପ ଅପସରା ଯକ୍ଷ ବିମାନେ ମିଳିଲେ ପ୍ରତ୍ୟକ୍ଷ ଗୋବିନ୍ଦ ଦେଖି ରୁଦ୍ରଗଣ ନିଜକୁ ଦଣ୍ଡେ ଦେଲେ ଗୁଣ ଭୂତ ପ୍ରଥମ ଗୁହ୍ୟ ଗଣ ଗ୍ରହ ଡାଙ୍କି ନିଜାତୁଧାନ ବେତାଳ ଆଦି ବିନାୟକ କୋଟରୀ ରେବତୀ ଅନଙ୍କ ଜ୍ୟେଷ୍ଠା ପୂତନା ଆଦି ଯେତେ ପେତ୍ର ମାତୃକା ଗଣ ଯୁଥେ ପିଶାଚ କୁଷ୍ମାଣ୍ଡ କବୀର ବ୍ରହ୍ମ ରାକ୍ଷସ ମହାଘୋର ଏ ଆଦି କହିବି ମୁଁ କେତେ ରୁଦ୍ରର ବଳ ଅଛନ୍ତି ଯେତେ ସାରଙ୍ଗ ଧନୁର୍ବାଣ ବିନ୍ଧି ନିମିଷ ମାତ୍ରେ କୃଷ୍ଣ ଛେଦି ତା ଦେଖି ରୁଦ୍ର କୋପ ଭରେ ପିନାକ ଧନୁ ଧରି କରେ ତକ୍ଷଣେ ଦଶ ଦିଗ ରୁଧି କୃଷ୍ଣ ଉପରେ ବାଣ ବିନ୍ଧି ରୁଦ୍ର ନାରଚ ଦେଖି ହରି ଗୁଣ ଟଙ୍କାରି ନାଦ କରି ବାଣକୁ ବାଣ ପରି ତାଳ କରନ୍ତି ମଦନ ଗୋପାଳ ରୁଦ୍ର ନାରାଚ ଦେଖି ହରି ତିଳ ପ୍ରମାଣ ଛେଦି କରି ଲୀଳା ମାତ୍ରେ କେ ବାଣ ଗଲା ତା ଦେଖି ରୁଦ୍ର କୋପ କଲା ଦହିବା ପ୍ରାୟ 3 ପୁର ଗୁଣେ ବ୍ରସାଇ ବ୍ରହ୍ମାଂଶର আকর্ণ যায় টাণি গুণ দেখি হসନ୍ତି নারায়ণ ব্রহ্মহস্ତରେ তাহা ছেদি পর্বত বাণ রুদ্র বিন্ধি বজ্র প্রহারে যদুনাথ রুদ্র স্রস্তକୁ কলে হত হর পেশিলে মেঘমাଳ পবন সরে নন্দবাଳ মেঘ সমূহে বেগে নাশ শঙ্কর অনଳ বরেশ গোবিন্দ জল বৃষ্টি করি তক্ষণে অনল নিবারি দেখি শঙ্কর কোপচিত বেগে বিন্ধিলে পাশুপত কৃষ্ণ প্রেষিলে চক্র বেগে পড়িলা পাশুপদ অঙ্গে তক্ষণে কলা ভস্ম সার যুদ্ধ দেখন্তি সুর নর হরি বল রুদ্র শরীরে গোপীনাথ কুম্ভস শস্ত্র কলে ঘাত পুণ মোহন শস্ত্র ধরি শঙ্কর উপরে প্রহারী তক্ষণে অম্বিকার মণ মোহ বজিলে ঘোর রণ পঞ্চপবন কণ্ঠাগ্রত বৃক্ষ কন্ধরু ভূমিগত রুদ্রଙ୍କୁ କରାଇ ମୋହନ ଚାହିଁଲେ ଦେବକୀ ନନ୍ଦନ ବାଣାସୁର ସୈନ୍ୟ ଦେଖି ଧନୁକୁ କଲେ ଦୃଢ଼ମୁଖୀ ଗଦା ଖଡ଼ଗ ବାଣେ ହରି ଦ୍ୱାଦଶ ମୋହିନୀ ମାରି
गोविंद कले शंख ध्वनि सबदे कंपई मेदिनी कार्तिक प्रद्युम्न तुले गुर समर रणगुळे प्रद्युम्न बाणे मोह गला मयूर घेनी पळाइला कुम्भांड कुपकर्ण बेनी रामर तुले धनु घेनी युद्ध करती गुरुतर देखी कपिले हळधर मुसळ घेनी बेगे पिटी पड़िले बेनी वीर लोटी अधिक जेते वीर थिले समर छाड़ी पळाइले सात्विक तुले बाणासुर निबिड़े करती समर देखई निज सैन्य नाही संभ्रमे दश दिग चाहि ता देखी बळीर कुमर कुबे बसिला गुरुतर सात्यकी तुले रण छाड़ी धाइला रणभूमि माड़ी कृष्ण निकटे रत नहीं निज धनुरे गुण देई आकर्षि धनु 500 असुर बल प्रमित गुण केबे निबेनी बाण कोपे बिंदिला गरु टाण ऋण द्रुमत अति खरे बिंदिला गोविंद उपरी देखी ताहार बाण वृष्टि गोविंद कले दृढ़ मुष्टि एक संधाने देवराज बिंदिले सहस्रे नाराज सरर मुखे सर बाजी असुर बाण गोला बाजी दक्षिणे तिनी सर बिंदी अश्व सारथी रथ छेदी बाण होइला भूमि पाद गोविंद कले शंखनाद तार जननी पुरे थिला पुत्रर मरण जानिला सिद्ध जोगिनी से जुकते संग्रामे मिलिला तुरीते कृष्णर सम्मुखे मिलिला अति विरूप प्रकाशिला केश मुकुला मुंडे चाले वस्त्र पड़िला फिटी तले विवस्त्र देखी से ता शरीर विष्णु सुमरी गदाधर अधोबदन नारायण विरथ होइथिला बाण बेगे पलाई पुरे पशि गोपने जीवन आश्वासी भुवने होइला निश्चिंत एमंते सुन नर नाथ रुद्र जे पड़िथिले मोहे ज्ञान पशिला निज देहे उठी संभाली कलेबर शरीर जन्म कले ज्वर बोलती कृष्ण मार तुही तक्षण रुद्र आज्ञा पाई स्वभावे त्रिशिर त्रिपाद चलते करे गोर राज सबदे भुवन कंपिला कृष्णर निकटे मिलिला अद्भुत देखिता स्वरूप अल्प हासे पद्म मुख कृष्ण आदेशे विष्णु जोर शरीर होइला बाहार दिवे निजोर एक मेले स्वर्गे देखंती दिगपाले कपे सुजंती बेनी जोर सबदे कंपिति निपुर वज्र सबदे घोर नादे समर कले बाहुजुरे विष्णुर जोर महाघोर देखी भाजिला शिव जोर पलाई गला अंतरिक्षे गोड़ाई विष्णु जोर पचे भ्रमिला 10 दिग त्रासे केही नहिले ता विश्वासे 14 भुवने पशिला शरण केही न रखिला कृष्ण वैरिका विश्वास जीवने नाही कारवास निराशे शिव जोर धाई मिलिला कृष्ण पासे जाई भय रोदई घोरणादे चरण गला कृष्ण पादे नारते कृष्ण पासे जाई कर अंजलि शिर देई कातरे जोड़िबेनी कर स्तुति करई शिव जोर नमहि प्रभु भावग्राही अनंत शक्तिमय तुही परम पुरुष तु हरि जगते आत्मा रूप पुरी तोहर नाही आदि अंत केवल आत्मा ज्ञान तत्व सृष्टि पालन संहारण तु नाथ परम कारण जे निर्विकार ब्रह्म तत्व वेदांते बोलंती प्रशस्त काल दैव कर्म जीव हेमंते पंचमे स्वभाव तु भूत सूक्ष्म क्षेत्रीय आत्मा विकार पंचतो महिमा 10 इंद्री एक करी तो माया जीव रूप धरी अंकुरी फल ब्रह्मांड एणे विलग तोर पिंड लीलाए उत्पन्न हेऊ तु नाथ भावे देह बहु देवता साधु लोक धर्म यज्ञादि जेते शुभ कर्म ए आदि जेते धर्म हेतु एकांक रक्षणे तु सेतु साधु हसंती जेते प्राणी ताहाकु दंडु चक्र पाणी भूमिर भार खंडिबारे तोहर जन्म ए संसारे तोहर तेज विष्णु जोर दुसह घोर भयंकर ताहार महातेज मुहि ब्रह्मांडे भूमि सम पाई पशिले तोहर शरण तु मते रख नारायण हरि बोलो যাদব জন তোর পাদে শরণ নপসে প্রমাদে তাদব তাপত্রয়ে দুঃখী কর্মবন্ধনে উপলক্ষী হেমন্ত জোর বাক্য শুনি হসি বলন্তি চক্রপাণী ত্রিশির শুণ মো বচন মু তোতে হইলি প্রসন্ন তোতে ये जोर भय नाही शुण तू प्रसन्ने बोलाई
ତୋର ମୋହର ସମ୍ବାଦ ଶୁଣନ୍ତେ ଖଣ୍ଡିବ ପ୍ରମାଦ ଦୂର ନ ଲାଗୁ ତା ଶରୀର ସତ୍ୟ ବଚନ ଏ ମୋହର ହେମନ୍ତ କୃଷ୍ଣ ବାକ୍ୟ ଶୁଣି ଜୋର ନ ମିଲା ଚକ୍ର ପାଣି ଆନନ୍ଦ ଗଲା ଶିବ ଜୋର ଏବେ ଓ ଶୁଣ ନୃପବର ବାଣା ଯେ ତିନି ପୁରେ ଥିଲା ପୁଣି ସଂଗ୍ରାମେ ବିଜେ କଲା ରଥେ ମିଳିଲା କୋପ ଭରେ ଅର୍ଦ୍ଧ ସହସ୍ର ଧନୁ କରି ସହସ ଭୁଜେ ମହାରୋଷେ ବାଣ ବରସେ ଦଶ ଦିଶେ ଆୟୁଧ ନାନା ରୂପେ ଧରି ମିଳିଲା ଜହିନର ହରି ବାଣ ବରସେ ମହାଘୋର ଜେନେ ଗଗନି ଜଳଧର ଦେଖି ତାହାର ବାଣ ବୃଷ୍ଟି କୃଷ୍ଣ ଚାହିଁଲେ ସ୍ଥିର ଦୃଷ୍ଟି ତକ୍ଷଣେ ଚକ୍ର ଘେନି ହସ୍ତେ ଆସନ୍ତେ ପ୍ରହାରିଲେ ପଥେ ବାଣ ବରସ ଅତି ବେগে କୋପେ ଛେଦିଲେ ଶୂନ୍ୟ ମାର୍ଗେ ବଜ୍ର ଶବଦ ପ୍ରାୟ ପୁରୀ କୋଟି ତପନ ରୂପ ଧରି ପଡ଼ିଲା ବାଣାସୁର କନ୍ଦେ ଭୁଜ ଛେଦିଲା ଘୋର ନାଦେ ବାମ ଦକ୍ଷିଣେ ବେଗେ ପଡ଼େ ବୃକ୍ଷ ପତ୍ର ଜେନେ ଝଡ଼େ ବାଣର ଭୁଜନାଶ ଦେଖି ଶଙ୍କର ସମର ଉପେକ୍ଷୀ ମିଳିଲେ ଗୋବିନ୍ଦ ନିକଟେ ଦେବେ ଦେଖନ୍ତି ଶୂନ୍ୟ ବାଟେ ଭକତ ବନ୍ଧୁ ଭୂତନାଥ ଶିରେ ନିବେଶିବେନି ହସ୍ତ ବୋଲନ୍ତି ଚକ୍ରାୟୁଧ ନା ଚାହିଁ ତୁ ନାଥ ନୁହଁ ଭୂତ ଦେହି ତୁ ବ୍ରହ୍ମ ପୁରୁଷ ପୁରାଣ ତୁ ନାଥ ପରମ କାରଣ ପରମ ଜ୍ୟୋତି ରୂପ ତୋର ଚର୍ମ ଲୋଚନେ ଅଗୋଚର ନିର୍ମଳ ଆତ୍ମା ଯୋଗୀ ଜନେ ତତେ ଭଜନ୍ତି ସୁଧ ମନେ ତୁ ଆତ୍ମା ରୂପେ ସର୍ବଦେହେ ତତେ ଦେଖନ୍ତି ଶୂନ୍ୟମୟେ ତୋର ନାଭି ଅନ୍ତରିକ୍ଷ ବଦନ ନଳ ପ୍ରତୀକ୍ଷ आप तोहर ରେତ ସାର ଗଗନ ଘେନି ତୋର ଶିର ଦିଗଜେ ତୋହର ଶ୍ରବଣ ମେଦିନୀ ତୋହର ଚରଣ ତୋହର ମନ ନିଶାକର ସୂର୍ଯ୍ୟ ତ ନୟନୁ ବାହାର ତୋର ଆତ୍ମାର ନିକଟ ସାତ ସମୁଦ୍ର ତୋର ପେଟ ତୋହର ଭୁଜ ଆଖଣ୍ଡଳ ତୁ ତନୁ ରୋମ ତରୁ ମାଳ ଜିମୁତ ଗଣେ ତୋର କେଶ ବିରଞ୍ଚିତ ବୁଦ୍ଧି ପ୍ରକାଶ ତୋର ବୃକ୍ଷଣ ପ୍ରଜାପତି ଏଣୁ କେ ଜାଣେ ତୋର ଗତି ଧର୍ମ ତ ହୃଦୟ ପ୍ରକାଶ ଏଣୁ ତୁ ବିରାଟ ପୁରୁଷ ଜଗତେ ତୋର ଅବତାର ଧର୍ମ ରକ୍ଷଣୀ ଚକ୍ରଧର ଜଗତ ହିତେ ତୋର ଦେହି ତୋ ମାୟା ନ ଜାଣନ୍ତି କେହି ତୋ ଅନୁଭବ ଆମ୍ଭେ ପାଇ ସପ୍ତ ଭୁବନ ଭିଆଇ ଦୁଷ୍ଟ ପାଳନ ସଂହାରଣ ତୋହର ଆଜ୍ଞା ପରମାଣୁ ଆଦି ପୁରୁଷ ଏକ ତୁହି ଦ୍ୱିତୀୟ ଭାବ ତୋର ନାହିଁ ଜ୍ଞାନ ପ୍ରକାଶ ଶୁଦ୍ଧ ଜ୍ୟୋତି ହେତୁ ହେତୁ ତୃଷିପତି ପ୍ରକାଶ ହେଉ ଯଥାବିଧି ତୁ ମାୟା ସକଳେ ପ୍ରସିଦ୍ଧି ସୂର୍ଯ୍ୟର ତମ୍ ଛାୟା ଜାତ ଛାୟା ପ୍ରକାଶେ ଛାୟା କାନ୍ତ ଛାୟାର ମଧ୍ୟ ନାନା ରୂପ ତେସନେ ତୋର ମାୟା କଳ୍ପ ତ୍ରିଗୁଣେ ନୁହୁଁ তু বিকাশ গভীরে সনে প্রকাশম আত্মপ্রকাশে গুণ নাশে আদিত্য যে সনে আকাশে নাথ নিত্য শুদ্ধ জ্ঞান মহাব হিম ভগবান তোর মায়ারে বুদ্ধি নাশি জীবর গলে মোহ পাশি সূত্র কলত্র গুহ ধনে বন্ধন তোর বচনে দুঃখ সাগরে মূঢ় মতি ବୁଡ଼ନ୍ତି ପୁଣ ଉଠୁଥାନ୍ତି ଏମନ୍ତେ କରୁଥାନ୍ତି କେଳି ତୋର ମାୟାରେ ବନମାଳି ମନୁଷ୍ୟ ଦେହ ପଦ୍ମନାଭ ଯେ ଦେହ ଦେବଙ୍କୁ ଦୁର୍ଲଭ ସେ ଦେହ ପାଇ ଜ୍ଞାନ ହାରି ତୋତେ ନ ଜାଣେ ନର ହରି ଭାବେ ତୋ ଚରଣ ନ ସଞ୍ଜେ ସେ ଦୁଃଖୀ ନିଜ ଆତ୍ମା ବଞ୍ଚେ ଆତ୍ମା ଈଶ୍ୱର ପ୍ରିୟ ତୁହି ସେ ପ୍ରାଣୀ ତୋତେ ପାଶ ରହି ଇନ୍ଦ୍ରିୟ ଅର୍ଥେ ବିପରୀତ ହସ୍ତରୁ ପକାଇ ଅମୃତ বিষব খই সাধুমণি তো মায়া গুণে চক্র পাণি মুহি বিরঞ্চি মুনি দেবা নির্মল চিতে তোতে সেবা কর সংসারে দেহ বহি জীবর ইষ্টদাতা তুই স্থিতি প্রকাশ অন্ত হেতু সমপ্রশান্ত আত্মা কেতু আত্মা দেবতা যে অনেক তু তহু নাই অন্য এক তু এ জগত মিত্র হেতু জন্ম মরণ বন্ধ সেতু তোতে ভজিলে নর হরি এ মায়া ভ্রমরু নিস্তরি এবার সুর ভক্ত মোর প্রিয় হৃদ অনুচর এହାର তপে তোষ হই অভয় হই দেই অচুমহি সেবর প্রতিপাল তুহি মোহর ভাবে তোষ হই অসুর পুত্র প্রহ্লাদ বঞ্চিলা অনেক প্রমাদ তোর প্রসাদে ভাবগ্রাহী ମୋର ସେବକ ରଖ ତୁହି ହେମନ୍ତ ରୁଦ୍ର ବାକ୍ୟ ଶୁଣି ହସି ବୋଲନ୍ତି ଚକ୍ରପାଣି ବଦେବ ତୋହର ବଚନ ଅବଶ୍ୟ କରିବି ପାଳନ ଯେମନ୍ତ ଆଜ୍ଞା ଦେବୁ ମତେ କରିବି ତୋର ହନୁମନ୍ତେ
ଏ ମୋର ହସ୍ତେ ନ ମରଇ ଭଲେ ଜାଣଇ ଏହା ମୁଇଁ ବ୍ରହ୍ମକତ ପ୍ରହ୍ଲାଦ ତାରେ ନ ଲାଗେ ପରମାଦ ତାର କୁମର ବିରୋଚନ ବଳି ତାହାର ବୀର୍ଯ୍ୟ ଜନ୍ମ ବଳିର ପୁତ୍ର ବାଣାସୁର ଏଣୁ ଏ ଅବଧ୍ୟ ମୋହର ପ୍ରହ୍ଲାଦର ବଂଶ ଯେଣୁ ଏହାକୁ ନ ମାରିବି ତେଣୁ ପୂର୍ବେ ମୁଁ ବର ଅଛି ଦେଇ ତା ବଂଶ ନ ମାରିବି ମୁଇଁ ଏହାର ଗର୍ବ ନାସିବାରେ ଚକପିସିଲେ କୋପରେ ସହସ ଭୁଜ ଛେଦି କରି ଦ୍ୱାଦଶ ଔହିଣୀ ମାରି ଭୁଜ ହି ସହିତେ ଭୂମି ଭାର ବିନାଶ ଅର୍ଥେ ଅବତାର ଏବେ ମୁଁ କଲି ଦେବ କାର୍ଯ୍ୟ ଥାଉ ଏହାର ଚାରି ଭୁଜ ଅଜରା ମୋର ପ୍ରାଣ ହେଉ ତୋର ସେବକ ସୁଖେ ଥାଉ ଅଭୟ ହେଉ ଦେ ଅସୁର ହେମନ୍ତ କୃଷ୍ଣ ଦେଲେ ବର ହେମନ୍ତ କୃଷ୍ଣ ବାକ୍ୟ ଶୁଣି ଅସୁର ନମେ ଚକ୍ର ପାଣି ବାଜଇ ନାନା ରୂପେ ବାଦ୍ୟ ରଥେ ବସାଇ ଅନିରୁଦ୍ଧ କନ୍ୟା ସହିତେ ବଳି ବଳା କୃଷ୍ଣ ସମୀପେ ଆଣି ଦେଲା ଯାଦବ ବଳ ମଧ୍ୟ ହରି ବର କନ୍ୟାକୁ ରଥେ ଭରି ରୁଦ୍ରଙ୍କୁ କରି ନମସ୍କାର ଦ୍ୱାରକା ବିଜେ ଦାମୋଦର କୃଷ୍ଣ ବିଜୟ ନିଜ ପୁରୀ ଅଧିକି ଅଳଙ୍କୃତ କରି ତୋରଣ ବାନ୍ଧିଲେ ଉଚ୍ଚ ବୃକ୍ଷେ ମାର୍ଜନା କଲେ ଦାଣ୍ଡ ରକ୍ଷେ ମଙ୍ଗଳ ଦ୍ରବ୍ୟ करे ଘେନି ଆନନ୍ଦେ ମିଳିଲେ କାମିନୀ ଶଙ୍ଖ ଶବଦ ବାଦ୍ୟ ସୁରେ ଆଶିଷ ଦେଲେ ଦ୍ୱିଜ ଭୋରେ ଆନନ୍ଦେ ନୃତ୍ୟ ବାଦ୍ୟ ଗୀତ ବିଜୟୀ ଦ୍ୱାରକାର ପଥ ହେମନ୍ତ ହରିହର ରଣ ଯେ करे ଶ୍ରବଣ କୀର୍ତ୍ତନ ପ୍ରଭାତ କାଳେ ପ୍ରତିଦିନେ ଯେ ପ୍ରାଣୀ ଚିନ୍ତେ ସୁଧ ମନେ ତାହାର ନାହିଁ ପରାଭବ ନିଶ୍ଚନ୍ତେ ବଞ୍ଚାନ୍ତି ମାଧବ କହିଲା ବିପ୍ର ଜଗନ୍ନାଥ ସୁଜନେ ହିତେ ଭାଗବତ କୃଷ୍ଣ ମଙ୍ଗଳ ସୁଧ ବାଣୀ ଶୁଣି ସଂସାରୁତର ପ୍ରାଣୀ इति श्री महाभागवते महापुराणे परमहंस्यं सहितं दशम स्कंदे हरिहर युद्ध बाणासुर संग्रामे श्री कृष्ण विजयो नाम अष्टषष्टितमोऽध्याय कृष्णाय वासुदेवाय हरये परमात्मने प्रणत क्लेशनाशाय गोविन्दाय नमो नमः भीमस्यापि रणे भंग मुनिरतिमति भ्रमः यदि सुधमं सुधं वा मम दोषो न विद्यते हरि